जलस तरस नगिरे आकाश तुमा निराश मुठारे प्रकाश मते शुभ उड़ी पर शिखाओ मते भल बाट परा देखा मोरो काम को करा सरस मोरो मुखे दी अच्छी रहरस तुमन चरण रे मोर भकति तिय विपदे साहस सकति कुटक पट स्वभाव ଯାହାର ତାଙ୍କୁ ଦୁରୁ କରାଇ ଜୁହାର ଅଟେ ନମିଷା ତାଙ୍କ ସାଥିରେ ସଦା ରଖ ସାଧୁ ଜନ କତିରେ ଦୟା ବିନୟ ହେଉ ମୋ ଭୂଷଣ ତାହା ମନେ ନ ଦିଏ ମୁଁ ବସନ ସତ କହି କୁକି ଆଣ୍ଡାଇ ସତ କହି ପଛେ ମଲେ ମରିବି ମତେ ଏତିକି ଶିଖା ସାହି ରୋଧନ ଜାନ ନାହିଁ